በስመ አብ ወወልድ ወመንፈስ ቅዱስ አሐዱ አምላክ ሥሉስ በአካል ወገጽ ወአሐዱ መለኮት ቅዱስ ወዕሩይ በኩሉ ግብር ይሴባሕ አሐተ ስብሐተ ወይሰግድ አሐተ ስግደተ ግሩም ወልዑል ልሉይ አካል ወኅቡረ ህላዌ ወመለኮት ወኃይል ወሥልጣን ኢግቡር ወኢፍጡር ቀዳሚ ወደኃሪ ዘአልቦቱ ጥንት ወኢተፍጻሜት ሠለስቱ ስምዕ ዕሩየ መዓርግ ወክብር ገባሬ ኩሉ ፍጥረት ዘይትገሰስ ወዘኢይትገሰስ ዘያስተርኢ ወዘኢያስተርኢ ንጽሕ። ዜና ትሩፋቲሁ ወገድሉ ለአቡነ አረጋዊ ክቡር ዘይትነበብ አመ 12 ለወርኃ ታኅሣሥ። ጸሎቱ ወበረከቱ ወትንብልናሁ ለአቡነ አረጋዊ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወእንዘ የሐውር አቡነ አረጋዊ በጽሐ ኀበ እግረ ደብር ወረከበ ሐብለ እንተ ላይ ወነበረ ታሕቴሃ እንዘ ይትመሀለል ሠሉሰ መዋዕለ ወሠሉሰ ለያልየ። ወመጽአ መልአከ እግዚአብሔር ቅዱስ ሚካኤል ወይቤሎ ምንትኑ ዘያጼዕቀከ ኦ ቅዱሱ ለእግዚአብሔር። ወይቤሎ አቡነ አረጋዊ እፈቅድ እዕርግ ውስተ ዛቲ ደብር ከመ እትጋነይ በእንተ ኃጢአትየ ወእትመሀለል በእንተ ጌጋይየ። ወይቤሎ መልአከ እግዚአብሔር ኦ አረጋዊ ገብረ አምላክ መናኔ መንግሥት ዘአፍቀርከ ንዴተ እምባዕል ምድራዊ ተዘግበ ለከ መንግሥተ ህየንተ መነንከ ዘምድር ኃላፊ ወህየንተ አንደይከ ርእሰከ እንዘ አንተ ወልደ ንጉሥ። እንከሰ ተዐገሥ እስከ ይፈኑ ለከ እግዚአብሔር በዘተዐርግ ደብረ። ወዘንተ ሰሚዖ ሐዘነ ልቡ ወደንገፀ መንፈሱ እስመ ተሰልበ ልቡ በፍቅረ ዚአሃ ወፈቀደ ይዕርግ ኀቤሃ ፍጡነ። እግዚአብሔር ነውኀ መንፈሰ አርመመ ከመ ይርአይ ጽንዐ ትዕግሥቱ ወኢያዕረጎ ፍጡነ። ወይቤ አቡነ ዘሚካኤል ብፅዓዊ በምንት አዕርጎ ለዝንቱ ደብር ዐቢይ ወኢተውህበኒ ክንፈ ከመ ንስር ወኢደመና ከመ ሐዋርያት። ወአስቆቀወ ዐቢየ ብካየ። ወእምዝ መጽአ ካዕበ ኀቤሁ መልአከ እግዚአብሔር ዘውእቱ ሚካኤል ዘየሐውጾ ወይናዝዞ ወትረ ከመ አብ ወእም። ወይቤሎ ኢትፍራህ ኦ አረጋዊ ፍቁረ እግዚአብሔር እስመ ተውህበ ለከ ሥልጣን ወቤት ውስተ ዛቲ በዓት እንተ ይእቲ መንገለ የማን ሐብል ወይፈኑ ለከ እግዚአብሔር ተመነ ዐቢየ ህየንተ ሐብል ከመ ያዕርግ ዘቆመ 60 በእመት። ውእቱኒ ነበረ መጠነ ክልኤ ሱባኤ እንዘ ይትመሀለል በጾም ወጸሎት። ወእምዝ መጽአ ውእቱ አርዌ ጊዜ 3 ሰዓት ወይቤሎ ሚካኤል ሊቀ መላእክት ቅሩብ እስመ ናሁ መጽአ ዘተአዘዘ ከመ ያዕርግ። ወውእቱ ከይሲ ቀርበ ኀቤሁ ወሶበ ርእዮ ለከይሲ ይቤሎ ብፁዕ አቡነ አረጋዊ አውረደ ዘነበከ ወአዕረገኒ። ወውእቱሰ አርዌ ኢያውረደ ዘነቦ ኀበ ሀሎ አቡነ አረጋዊ ዳእሙ ኀበ መንፈቀ ፀር ሀሎ ዘነቡ። ወይቤሎ ውእቱ ከይሲ ለአቡነ አረጋዊ ምንት ብከ ውስተ ዛቲ ደብር። ወተናገሮ በልሳነ እጓለ እመሕያው ወይቤሎ ስማዕ እንገርከ አልቦ ምንትኒ ውስተ ዛቲ ደብር ዘእንበለ ዖፍ ዘይሰርር ኢኅብስት ዘትበልዕ ወኢዕፅ ዘታጸልል ታሕቴሃ ዋዕየ ፀሐይ በመዓልት ቍር ወአስካልያ በሌሊት እሉ እሙንቱ ጥሪታ ለዛቲ ደብር። ወይቤሎ አቡነ አረጋዊ አውርድ ዘነበከ ወግበር ዘተአዘዝከ እስመ እግዚአብሔር አልቦ ዘያኀጥአኒ እምዘፈቀድነ። ወዘንተ ሶበ ይቤሎ አውረደ ዘነቦ ወሚካኤል ሊቀ መላእክት ሀሎ በየማኑ እኂዞ ሰይፈ ከመ ኢይደንግፅ ወከመ ኢይግበር ሕሱመ በላዕሌሁ ውእቱ አርዌ። ማትያስሰ ረድኡ ወአብያጺሁ በየማነ ሐብል ሀለዉ ይሬእዩ ወያነክሩ በከመ ለኤልያስ መጽኡ አፍራሰ እሳት በሰረገላ እሳት ወመሰጥዎ ግብተ እንዘ ይኔጽሮ ኤልሳዕ ረድኡ። ወከማሁ አቡነ ዘሚካኤል ተሰምየ አረጋዊ እንዘ ይኔጽርዎ አርዳኢሁ ዐተበ በስመ ሥላሴ ዲበ ነፍሱ ወዲበ ኮክል ወዲበ አርዌ ምድር። ወሶቤ አኀዘ ዘነቦ አዕረጎ ወጸፈዎ ላዕለ ወበጽሐ ግብተ ውስተ ድማሁ ለደብር ቅዱስ ወሰገደ ሥልሰ ወይቤ ሃሌ ሉያ ለአብ ሃሌ ሉያ ለወልድ ሃሌ ሉያ ለመንፈስ ቅዱስ። ወበእንተዝ ተሰምየ ደብረ ሃሌ ሉያ። ወተሐሥየ ወገብረ ይባቤ በእንተ ዘዐረገ ዲበ ደብር ወፈጸመ እግዚአብሔር ተምኔተ እንተ ሰአለ ለኀዲር ውስቴታ። ወይእቲ ደብር ተመልአት ብርሃነ ወኩለንታሃ ወተወለጠ አርአያሃ ወተወሰከ ዲቤሃ ግርማ ወሞገስ። ወከደና ደመና ብሩህ ወመላእክትኒ ተዐጽቁ ከመ መድበለ ማኅበር ጽፉቅ ወኢያጽልኡ ሐውጾታ መዓልተ ወሌሊተ። ወኮንዋ አዕርክተ ወአብያጸ። ወሶበ ኮነ ጊዜ ሠርክ ነሥአ ጸሪቀ ኅብስተ ወባረከ ላዕሌሃ ወበልዐ እስከ ትከውን መንፈቀ ወጸግበ በግማስ ኅብስት። ወበእንተዝ አእኰቶ ለእግዚአብሔር እስመ ርእየ ከመ ወረደ በረከት ለይእቲ መካን እምካልኣኒሃ አድባር እለ ሖረ ቀዲሙ ኀቤሆሙ። ወእማንቱ አድባር ኢኮና ርሑቃተ አላ ቅሩባተ መጠነ ምስማመ እዝን እምዘሀሎ ባቲ። ወለይእቲ ግማስ ኅብስት ኀብረ አምሳሊሃ ዕፅ ከመ ትኩን ትእምርተ ለደኃሪ ትውልድ። ወእስከ ይእዜ ሀለወት። አርዳኢሁኒ ለቅዱስ ገብሩ ወዐርገ እምዕፅ በቀት ነዋኅ ወዘየዐርጉ ወይወርዱ ቦቱ። አቡነሰ አረጋዊ ኢበልዐ እምአሜሃ ምድራዌ ኅብስት እስከ አመ ተከብቶቱ። ወአፍቀራ ለይእቲ መካን እስመ ረከበ ምጥቅተ እምድር እግር ዝኅራን ዘኢይከይዳ ወኃያላን በንዋየ ሐቅል ዘኢይበጽሕዋ ወአልቦ ዘይክል ዐሪገ ኀቤሃ ዘእንበሌሁ ኢፈቀደ ወእንተዝ ፈተወ ኀዲረ ኀቤሃ እስመ መፍቀሬ ጽሞና ውእቱ። ወይቤ ዛቲ ይእቲ ምዕራፍየ እስከ አመ ፍልሰትየ እምኔሃ። ጸሎቱ ወበረከቱ ወጻማ ንግደቱ ወትንብልናሁ ለአቡነ አረጋዊ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ተአምሪሁ ለአቡነ ክቡር አረጋዊ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወአሐቲ ዕለተ አመ በዓሉ ለአቡነ ክቡር አረጋዊ እንዘ ያወርዱ እምድር መነኮሳት ለጉቡኣን እለ ሀለዉ ውስተ እግረ ሐብል ወወድቀት ቀሱት ውስተ ኰኵሕ ወነበረት ባሕቲታ ከመ ዘአንበረ ሰብእ እንበለ ይትረኀዉ ማኅተመ መጠነ 50 በእመት። ይእቲኒ ቀሱት ኢተሰብረት ወእምዝሩኒ ኢነጥበ አላ ኵሎሙ ጉቡኣን እለ ነበሩ ህየ እምድኅረ ፈጸሙ አንክሮቶሙ አርሂቦሙ ማኅተማ ተቀበልዎ ለምድር ከመ ቅብአ ሥዕል ዘደንደንያ ዕጹብኬ ወመንክር። ወመኑ ውእቱ ዘእንበለ አብድ በዝ ዘኢያነክር። በአማንኬ ዕጹብ ውእቱ ሐፂኒሃ አመ ይወድቅ ዲበ ምድር ይሰበር በቅጽበት። ትእምርተ ዝኒ ነገር ተቀጥቀጠ ሰይፉ ለፈያታዊ አመ ወድቀ ቀዳሚ በምድረ ግብጽ። ቅድመ እግዚእነ ኢየሱስ ክርስቶስ። ኦ አኀውየ እፎኑ ዝንቱ ነገር መሬትኑ ይጸንዕ እምሐፂን እስመ ጥበቡ ለእግዚአብሔር ስዉር ውእቱ እምነ ፍጡራን። አነሂ ተፈሣሕኩ በድኅነተ ቀሱት እምፀድ ወበተሰብሮቱ ለሰይፍ ኀበ ትርጓሜሁ አስተፍሥሖ ለልብየ ከመ በምግባረ ድቀታ ለደቂቅ ቀሱት ተስሕቡ ብዙኃን ኀበ ገብረ ጽድቅ በገቢረ ተዝካሩ ለአቡነ ክቡር አረጋዊ። ወምክንያተ ተሰብሮቱሂ ለሰይፍ እስመ ተለዓለ ፈያታዊ ደብረ ሃይማኖቱ ለአብርሃም ዕብራዊ እስከ ቀድሙ በዊአ ገነት ለአዳም ቀዳማዊ። ቀሱትኒ ለአቡነ ክቡር አረጋዊ ገባሬ ተአምር ዘኮነ ድቀታ በውእቱ ዘመን እምድኅረ ተሰወረ ሠናይ ውእቱ እስመ ዜነወተነ ጥዩቀ ከመ ኢተሰወረ ምስሌሁ ሀብተ ረድኤቱ ወነበረ ምስሌነ ዓዲ። እመ ነዐርግ ደብረ ኃጢአት ስርናይ ትትሜሰይ ቀሱተ ቤቱ ለአቡነ ክቡር አረጋዊ በከመ ይቤ መጽሐፍ ለእመ ኢወድቀት ህጠተ ስርናይ ባሕቲታ ትነብር እመሰ ሞተት ብዙኃ ፍሬ ትፈሪ። ወለዛቲ ቀሱት እለ ርእይዋ ኵሎሙ ሕዝብ ጊዜ ድቀታ ፈረዩ ፍሬ ጽድቅ ብዙኃ እስመ ኵሎሙ ኮኑ ይትገበሩ ተዝካሮ ለአቡነ አረጋዊ ክቡር በብሔሮሙ ወሰበኩ ዜና ተአምሪሁ ወአሠነዩ ገቢረ ሠናይ ሕንጻሃ ዲበ መሠረተ ሃይማኖቶሙ። እስመ መሠረት ዘእንበለ ሕንጻ ከንቱ ውእቱ ፍሬቱ። ጽድቅኒ ለቅሱት አኮ ከመ ህጠተ ስርናይ እምድኅረ ምታ ዘፈረየት አላ ዘእንበለ ትሙት ፈረየት ጽድቀ። በእንተዝ ኵሉ ይሁባ ክብረ ወልዕልና ዛቲ ቀሱት እስመ ከመ ህጠተ ስርናይ ኢረከባ ሙስና ወዛቲ ቀሱት ሀለወት እስከ ዮም። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።